ສະບາຍດີຍາມເຊົ້າພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນເນາະ. ນີ້ກໍມາສູບນ້ຳໃສ່ໜໍ່ໄມ້ ໜໍ່ໄມ້ກໍຍາວເບິດແລ້ວແຫຼະ ພ້ອມເກັບໄປແລ້ວ ແຕ່ວ່າແໜງໃຫຍ່ບໍ່ຄ່ອຍຫຼາຍນະ ແຕ່ແໜງນ້ອຍ. ສູບໃສ່ໜໍ່ໄມ້ຄືເກົ່າ ຕ້ອງກັນນ້ຳ ຝົນບໍ່ຕົກໃສ່ເດ້ ຝົນກໍບໍ່ໄດ້ຕົກໃສ່ເດ້ນະ ບໍ່ຕົກໃສ່ຈັກເທື່ອເລີຍ ບໍ່ປຽກບໍ່ຫຍັງອີກ ບໍ່ມີຄຶ້ມຟ້າຄຶ້ມຝົນອີກ ແຕ່ຄຶ້ມແດດຢ່າງດຽວ ແດດຢ່າງດຽວ. ຫົດກ່ອນ ແລ້ວກໍຕ້ອງຫົດກ່ອນ. ທີ່ຈິງຮາກມັນກໍຊິກິນແຖວຕົວນີ້ແຫຼະ ແໜງນະ ຫົດກໍເພື່ອໃຫ້ໜໍ່ມັນອອກ. ສີດາກໍເປັນເຕັມຕົ້ນເລີຍນະ. ກຳລັງເປັນໝາກນ້ອຍ ເປັນທຸກງ່າ ທຸກງ່າທຸກແໜງ. ໜໍ່ໃຫຍ່ ກ່ອນນີ້ເລີ່ມອອກໜໍ່ຫຼາຍໜໍ່ແລ້ວນະ. ນີ້ໜໍ່ໜຶ່ງ ນີ້ໜໍ່ໃຫຍ່. ກ້ອນນີ້ກໍອອກຄືກັນເນາະ. ມື້ນີ້ວ່າຊິເກັບໜໍ່ໄມ້ເນາະ ໃຜຊິອຸດໜູນຊ່ອຍເນາະ ມື້ນີ້ເນາະ. ໜໍ່ໄມ້ເຮົາກໍມີຢູ່ເດ້ ປະມານ 2 ໂລ 2 ໂລ 3 ໂລ ນອນ. ແໜງມັນງາມລະ ຍາວເບິດລະ ແຕ່ວ່າແໜງອາດຊິບໍ່ໃຫຍ່ ບໍ່ອັນນັ້ນຄືເກົ່າເດ້. ແໜງສ່ຳນິ້ວມືສ່ຳຫຍັງ. ຂຶ້ນມາແລ້ວເດ້ນີ້ ໜໍ່ມັນຂຶ້ນມາແລ້ວພີ່ນ້ອງ ໜໍ່ຂຶ້ນມາແລ້ວນີ້ ໜໍ່ນີ້ຂຶ້ນມາແລ້ວ. ຄັນຕົວໃດຖົມດິນເລີຍ ມັນຊິຂຶ້ນງາມໄວ ແຕກຂຶ້ນມາເລີຍ. ຈັກໜ້ອຍມັນກໍຂຶ້ນມາແລ້ວແຖວນີ້ ແຕ່ມັນກໍພົ້ນຂຶ້ນມາ ມັນເລີ່ມອອກໜໍ່ແລ້ວ. ກໍພີ່ນ້ອງເອີຍ ພໍສ່ຳນີ້ ມັນອ່າງຢູ່ນີ້ແຫຼະ ນ້ຳມາກໍໄດ້ ສູບນ້ຳອອກຈາກໜອງຢູ່ນອກນະພີ່ນ້ອງ ເປັ່ງໂຊລາເຊວລົງ. ເປັດກໍມີສາມໂຕ. ໂຊລາເຊວກໍເລີ່ມໄຫຼແລ້ວ. ນ້ຳລະດູນີ້ກໍແຫ້ງເລັວເນາະ ເລື່ອງແຫ້ງ ໂອ້ຍ ແຫ້ງໄວອີ່ຫຼີລໍເດ້. ດຳມື້ວົກລົງແບບວ່າມັນຮ້ອນເດ້ ຮ້ອນຈັດເລີຍ. ເອົາເຜືອກມາປູກພີ່ນ້ອງເອີຍ ຕິດເຊີຍ ປູກໄວ້ຊື່ໆນະ ຝັງໄວ້ຊື່ໆ ອອກແລ້ວ ເປັນມາເປັນຕົ້ນແລ້ວເຜືອກ ເຜືອກນ້ຳ ເຜືອກນ້ຳ. ແຕ່ອັນນີ້ກໍໝາກບວບ ມີເຄືອດຽວຢູ່ນີ້ ພໍໄດ້ຈອບກິນ. ເຄືອໝາກກ້ວຍກໍນີ້ແຫຼະພີ່ນ້ອງ ເຄືອໝາກກ້ວຍ ເປັດເຂົ້າແລ້ວກໍມັນບໍ່ຄ່ອຍອອກຫຼາຍປານໃດ ກ້ວຍກໍບໍ່ຄ່ອຍອອກໜໍ່ຫຼາຍປານໃດ ກໍອອກໄປເລື້ອຍໆ ປີກໍ ກ້ວຍນ້ຳວ້າ ກ້ວຍນ້ຳວ້າ. ຊິຂະຫຍາຍໃຫ້ມັນທົ່ວຂອບມັນຢູ່ໜອງ ໃຫ້ມັນອອກເປັນຮົ່ມໃຫ້ປູໃຫ້ປາຢູ່ນະ. ຕື່ນມາແລ້ວກໍລົມແລ້ວໄດ໋ ຕື່ນມາແລ້ວກໍລົມພັດວີໆເລີຍ. ສີດນ້ຳ ສູບນ້ຳ ໃສ່ກໍໄຜ່ແລ້ວຮຽບຮ້ອຍ ເກັບເຄື່ອງພີ່ນ້ອງເອີຍ ເກັບເຄື່ອງບັດນີ້ ຖືວ່າການປູກພືດເຮົາກໍຖືວ່າເບິດ ບໍ່ມີຫຍັງແລ້ວ ເກັບປິດລະດູການປີນີ້ ປີໜ້າວ່າກັນໃໝ່ເນາະ. ປີນີ້ຈົບສ່ຳນີ້ແລ້ວ ຈົບສ່ຳນີ້ແລ້ວ ບໍ່ມີຫຍັງແລ້ວ ເຫຼືອແຕ່ໜໍ່ໄມ້ຫັ້ນແຫຼະຊິເກັບ. ນ້ຳມັນກໍແພງ ລິດໜຶ່ງກໍຄືຢູ່ໃນ 60 ບາດ ຂະຫຍັບລົງມາໜ້ອຍໜຶ່ງ ຕອນຂຶ້ນ ຂຶ້ນຫຼາຍພັນ ຕອນລົງ ລົງເທື່ອລະໜ້ອຍ. ງົວກໍມາຈອບຖ້າກິນແຕ່ໃບໜໍ່ໄມ້. ເບິ່ງກໍໄມ້ທາງນີ້ກ່ອນພີ່ນ້ອງເອີຍ. ປູກໄວ້ເທື່ອປີໜ້າໄດ້ຕື່ມກັນກັບມີ. ນີ້ ອອກເລີຍເດ້ ອອກແໜງແລ້ວນີ້ ກໍເອົາມາລ້ຽງນ້ອງ ອອກແໜງແລ້ວ ໄດ້ກິນນ້ຳມັນກໍອົດບໍ່ໄດ້ແລ້ວ ມັນກໍອອກຄືເກົ່າ. ສີດາເປັນແນວໃດເນາະ ໜ່ວຍ ພໍໜ່ວຍນີ້ ພ້ອມແລ້ວ ສຸກເລີຍ. ດຽວຫຳໜ້ອຍມາກິນໄດ້ນີ້. ອໍ ຫຼາຍໜ່ວຍເດີພີ່ນ້ອງ ເປັນ 10 ໜ່ວຍພຸ້ນ. ທາງນີ້ກໍອອກແໜງ ປູກສາມກໍ ເຫຼືອສອງກໍ ກໍໜຶ່ງສ້າງເອົາອອກ ມັນຕາຍແລ້ວ. ໜໍ່ໄມ້ ເບິ່ງແອັບເປິ້ນ ຕົ້ນພ້າວກຳລັງສັກພີ່ນ້ອງເອີຍ ລືມຊິຊື້ປຸ໋ຍມາຫົດມັນ. ແອັບເປິ້ນ ແອັບເປິ້ນ. ກະຖິນພີ່ນ້ອງເອີຍ ມີເບິດ. ປາດໂທ້ ບາດນີ້ ບານຄັກບານແນ່ອີ່ຫຼີມັນ ໂທ້ ເຫຼືອງເລີຍ. ນີ້ແຫຼະພີ່ນ້ອງເອີຍ ບ້ານເຮົາມັນກໍສ່ຳບ້ານເຮົານີ້ແຫຼະ ຢູ່ໄປກິນໄປ. ລໍເບິ່ງຕົ້ນໝາກມ່ວງ ມັນຈະແມ່ນຕົ້ນພັນຫຍັງ ຟ້າລັນບໍ່ ຫຼືວ່າຫຍັງ? ບໍ່ອັນນັ້ນ ບໍ່ເປັນໝາກ. ຕົ້ນຫຸ່ງກໍລອດຕົ້ນດຽວນີ້ ຕົ້ນນັ້ນ ຕົ້ນບໍ່ງາມ ງາມແຕ່ຕົ້ນນີ້ ຕົ້ນນີ້ໄຄແນ່ຢູ່. ກະຖັງນ້ຳ ໂອ້ຍ ຊື້ທໍ່ມາຕໍ່ເຂົ້າຫ້ອງນ້ຳເລີຍພີ່ນ້ອງເອີຍ. ນີ້ກໍບັນຍາກາດຢູ່ເຮືອນ ຢູ່ຖຽງນາ. ກະທັນກໍເປັນເພ້ຍ ນີ້ ເປັນເພ້ຍເລີຍ ໝາກກະທັນກໍບໍ່ເປັນຮອດໝາກ ມາສີດເພິ່ນຢູ່ ຊື້ມາປູກບໍ່ທັນເປັນໝາກ ແຕ່ວ່າໝາກສີດານີ້ຖືວ່າເປັນໝາກພໍໄດ້ກິນແລ້ວແຫຼະນີ້ ເປັນສິບໆໜ່ວຍພຸ້ນຕົ້ນນີ້ເນາະ. ງົວກໍວຽນຢູ່ນີ້ແຫຼະ ບໍ່ໄປທາງໃດ ວົນວຽນຢູ່ນີ້ແຫຼະ. ຂອບຄຸນຫຼາຍໆ ພີ່ນ້ອງເອີຍ ທີ່ເຂົ້າມາຮັບຊົມ ຂອບຄຸນເບິດທຸກຜູ້ທຸກຄົນເນາະ. ໝາກບວບນີ້ກໍເປັນອັນ ຍາມແລ້ງກໍເປັນເດ້ ຄັນມັນງາມເຄືອມັນນະ ກໍໄດ້ເກັບມັນຢູ່ໄດ໋ ໝາກບວບນີ້ ພໍໄດ້ເກັບຢູ່ໄດ໋.